ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་གུན། གླེ་རླུང་འཕྲིན་ཁང་ངི་དེ་རིང་སེ་རོ་ཁྲོ་བའི་དགའ་སྟོན་རྩིས་ཅིག་བཏང་ངེ་ནོག། འི་དུས་སྟོན་དང་འབྲེལ་ཏེ་འགོ་སྐྱོང་གུན་ནི་རང་རང་ངི་ལྗགས་ལོ་ནི་ནང་ང་ལ་དྭགས་པ་ཚང་མ་ལ་བཀྲ་ཤིས་བདེ་ལེགས་ཞུས་ཏོག། སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་ཌིས་ཊྲིཀ་ཊུ་རི་ཛམ་མེ་ནེཇ་མེནཊ་ཏི་འགོ་འཛུགས་རྟེན་འབྲེལ་ཝར་ཅུ་ཨལ་བརྒྱུད་དེ་མཛད་དེ་ནོག། ཡང་དྲུང་སྤྱི་ར་བིན་དར་ཀུ་མར་རི་དེ་རིང་གླེ་ནང་ང་ཊོ་ཀིའོ་ཨོ་ལིམ་པིག་སེལ་ཕི་པོའིནཊ་ཏི་འགོ་འཛུགས་རྟེན་འབྲེལ་མཛད་ཏོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། དེ་རིང་གླེ་རླུང་འཕྲིན་ཁང་ངི་ཚུགས་ཞག་50པ་རྩིས་ཅིག་བཏང་ངེ་ནོག། གླེ་རླུང་འཕྲིན་ཁང་1971ཇུན་ནི་ཟླའི་ཚེས་25ཡང་ན་དེ་རིང་ངི་ཞག་ག་བཙུགས་ཏེ་ཨིན་པིན། ཡང་འི་ལོ་50འི་རིང་ལ་རླུང་འཕྲིན་ཁང་ངི་ལ་དྭགས་སི་སྤྱི་ཚོགས་ལ་སྒྲིག་རིམ་སྣ་ཚོགས་བརྒྱུད་དེ་ཞབས་ཏོག་གུན་སལ་ལིན་སྐྱོད་དེ་ནོག། གླེ་རླུང་འཕྲིན་ཁང་ངི་སེ་རོ་ཁྲོ་བའི་དགའ་སྟོན་ནི་སྐབས་ལ་དྭགས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་རི་ཁོང་རང་ངི་ལྗགས་ལོ་ནི་ནང་ང་ལ་དྭགས་ཡོངས་སི་མི་མང་དང་དམིགས་བསལ་ལི་རླུང་འཕྲིན་ཁང་ངི་ལས་བྱེད་པ་གུན་ལ་བཀྲ་ཤིས་བདེ་ལེགས་ཞུ་ཡིན་ཅིག་འི་ཟུག་མོལ་ལ་མཛད། Today is a milestone moment for All India Radio Leh as it is completing 50 glorious years of its service to the people of Ladakh. I congratulate the present team and all those who have been associated with All India Radio Leh during its 50 years journey. On this occasion, it is important to mention the significant role AIR Leh has played in the dissemination of news, advertising, entertainment, information in Ladakh. It has been a companion and the most authentic source of information. More importantly, it has been a safekeeper of Ladakh's language, folklore, music, and culture. Located at a height of over 11,000 feet, AIR Leh has been the lifeline of Ladakh, especially for villages that are located in far-flung distances and many of which remain cut off from the rest of the world. རླུང་འཕྲིན་ཁང་ངི་སེ་རོ་ཁྲོ་བའི་དགའ་སྟོན་ནི་རིང་ལ་ལ་དྭགས་ཡོངས་སི་མི་མང་དང་དམིགས་བསལ་ལི་རླུང་འཕྲིན་ཁང་ངི་ལས་བྱེད་པ་གུན་ལ་བཀྲ་ཤིས་བདེ་ལེགས་ཞུ་ཡིན་ཅིག་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་རླུང་འཕྲིན་ཁང་ངི་སྒྲིག་རིམ་གུན་བརྒྱུད་དེ་ལ་དྭགས་སི་ཡུལ་ཁག་ཐག་རིང་ངི་མི་མང་གུན་ཚུགས་པ་གནས་ཚུལ་དང་སྒྲིག་རིམ་གུན་འཕྲོད་བཅུག་ཡིན་ཅིག་ཨིན་ནོག་མོལ་ཏེ་འི་ཟུག་མོལ་ལ་མཛད། ལོ་50ང་དང་འི་ཨོལ་ཨིན་ཌི་ཡ་རེ་ཌི་ཡོ་ང་དང་གླེ་ནང་ཁུག་ག་1971ང་དང་25th June 1971ནི་ནང་ང་འགོ་འཛུགས་མཛད་ཏོག། ཏེ་ནེ་ཏེ་ཀ་ནེ་དག་ས་ཚུགས་པ་ང་དང་2021ཚུགས་པ་ཨོལ་ཨིན་ཌི་ཡ་རེ་ཌི་ཡོ་བདེན་པ་རང་ལ་དྭགས་སི་ང་དང་ཅི་སྐྱིད་སྡུག་ཚང་མའི་ནང་ཁུག་ག་མ་ཧྲ་ཏེ་ང་དང་ཀོན་ཊི་བིའུ་ཤན་མ་ཆེན་མོ་ཡོད་དེ་ནོག། ཏེ་ནེ་ཀ་ཙ་ནེ་ང་དང་ལ་དྭགས་སི་ནང་ཁུག་ག་ཅང་ཀོ་མིའུ་ནི་ཀེ་ཤན་ང་དང་ཅང་ཡོང་བ་མེད་པིན། ཚེ་རི་རེ་ཌི་ཡོ་བརྒྱུད་ཅེས་ང་དང་མི་མང་ལ་སྐད་འཕྲུལ་ཅེས་ཤིག་ཞུ་ལོན་ཕུལ་ཅེས་ཤིག་ང་དང་ཏེ་ནེ་སེམས་ཡངས་སི་སྐོར་ལ་ཡང་ཏེ་ནང་ཁུག་ག་ཅི་ཞིག་ང་དང་པྲོ་གྲམ་ཅིག་མཛད་དེ་དང་མ་དྲང་པོ་ནང་མ་སྐྱིད་པོ་ནང་མཉམ་པོ་མཛད། ཏེ་ནེ་བདེན་པ་རང་བུད་ཀ་ནེ་ལོང་ནི་དུས་18ན་ངི་ཀ་ལ་ན་ཙམ་ཞིག་རེ་ཌི་ཡོ་བརྒྱུད་དེ་ང་དང་ལ་དྭགས་སི་མི་མང་ལ་ཕན་ཐོགས་སླེབས་ཟེར་ཁན་བོ་ང་དང་ཞུ་དགོས་མེད་ད་ནོག། རེ་ཌི་ཡོ་བརྒྱུད་དེ་ང་དང་མི་འདྲ་མི་འདྲ་འཆར་གཞི་ལེན་ཅེས་སི་འགྲོ་ཡ་ཅི་ཞིག་ང་དང་ཨིན་ཕོར་མེ་ཤན་སལ་ཅེས་ཤིག་ཡོད་འགྲོ་ཡ་དྲི་བ་དྲིས་ལན་ཡོད་འགྲོ་ཅི་ཞིག་ཡོད་ནང་ཏེ་བོ་ཚང་མ་ང་དང་དུས་ཤིག་ག་ང་དང་རེ་ཌི་ཡོ་བརྒྱུད་དེ་མ་ནེ་མེད་ད་ནོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་ལ་དྭགས་སི་ནང་ངི་མི་གྲངས་192པོ་རླུང་འཕྲིན་ཁང་ངི་སྒྲིག་རིམ་གསན་ཁན་ཡོད་དེ་ནོག། ཡང་རླུང་འཕྲིན་ཁང་ངི་ལ་དྭགས་སི་སྤྱི་ཚོགས་ལ་སྒྲིག་རིམ་སྣ་ཚོགས་བརྒྱུད་དེ་ཞབས་ཏོག་གང་ཤན་སལ་ཏེ་ནོག་མོལ་ལིན་ཅིག་ལ་དྭགས་པ་མི་མང་ཡོངས་དང་དམིགས་བསལ་ལི་རླུང་འཕྲིན་ཁང་ངི་ལས་བྱེད་པ་གུན་ལ་བཀྲ་ཤིས་བདེ་ལེགས་ཞུས་ཏོག། གླེ་རླུང་འཕྲིན་ཁང་ཚུགས་ཏེ་ཏེ་ནེ་དེ་རིང་ཏ་རིག་25ཇུན་ནི་ཞག་ག་ལོ་50འཁོར་ཏེ་ནོག། ཡང་འི་མི་ལོ་50འཁོར་བའི་དུས་སྟོན་ལ་དམིགས་བསལ་དུ་གླེ་རླུང་འཕྲིན་ཁང་ན་ཕྱག་ལས་མཛད་དེ་ཡོད་ཁན་ནང་ཕྱག་ལས་མཛད་དེ་ཟུར་ལ་བཞེངས་ཁན་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཅེས་ཨིན། ཡང་མཉམ་པོ་མཉམ་པོ་ལ་དྭགས་སི་མི་མང་ཀུན་ལའང་བཀྲ་ཤིས་བདེ་ལེགས་ཞུ་ཅེས་ཨིན། རླུང་འཕྲིན་ཁང་ངི་བརྒྱུད་དེ་ང་དང་ལ་དྭགས་སི་མི་མང་སི་སྙན་ལམ་མ་བུད་ཀ་ནེ་ལོ་50ནེ་ཕར་ལ་ མ་སྒྲིག་རིམ་སྣ་ཚོགས་སྒྲིག་རིམ་ལྡེ་མོ་ལྡེ་མོ་མི་མང་སེ་ཐུགས་ཡངས་སེ་ཕི་ཡ་མི་མང་སེ་ཤེས་ཡོན་ནི་ཕི་ཡ་མི་མང་སེ་ཕན་བདེ་ཕི་ཡ་སྤེལ་ལེ་ནང་ཡིན་ནོག། ཡང་དེ་རིང་ཡང་སྤེལ་ལེ་ཡིན་ནོག། ཡང་བུད་ཀ་ནེ་ལོ་50་བའི་ནང་ང་ཏེ་ནེ་ལ་དྭགས་སེ་ཙམ་ཞིག་གི་མི་མང་སེ་ཡོད། ཧ་ལམ་ཧ་ལམ་ཏེ་ནེ་རླུང་འཕྲིན་ཁང་ངི་ཕན་ཐོགས་མ་ནེན་ཁན་ཅིག་མ་ནེ་མེད་དེ་ནོག། དེ་རིང་དུས་སེ་ཀང་ལ་དྭགས་སེ་ཙམ་ཞིག་གི་མི་གྲངས་སེ་ཡོད་ཏེ་ནང་ནེ་92%ཙམ་ཞིག་ཏེ་ནེ་རླུང་འཕྲིན་ཁང་ངི་སྒྲིག་རིམ་ས་ན་མཛད་ཁན་ཡིན་ནོག་སྐྱོད་པ། འི་ཚང་མ་ལ་ངས་དེ་རིང་ཐུགས་རྗེ་ཆེ་གནང་རགས་ཏེ་བཀྲ་ཤིས་བདེ་ལེགས་ཞུ་ཅེས་ཡིན། ཡང་རེ་བ་ཅོ་ཡིན་ཡོང་ཅེས་ཅན་ནི་དུས་སེ་ན་རླུང་འཕྲིན་ཁང་ཞབས་ཏོག་ཚོ་མང་ང་དར་ཞིང་རྒྱས་པ་ནང་མང་ང་མཛེས་མོ་ནང་ལྷག་མོ་ནང་བདེ་མོ་ཆེན། ཡང་ཏེ་བོའི་ཕི་ཡ་ང་ཏང་ཚང་མ་ཞུན་ཏེ་ལས་ཅོ་ཡིན། ངས་ཡང་ལན་ཅིག་གཅེས་པའི་ལ་དྭགས་སི་མི་མང་ཡོངས་ལ་དེ་རིང་ངས་གླེ་རླུང་འཕྲིན་ཁང་ང་མི་ལོ་50་འཁོར་བའི་དུས་སྟོན་ནི་ཀ་ངས་བཀྲ་ཤིས་བདེ་ལེགས་ཞུ་ཇུ་ལེ། ལ་དྭགས་གཞུང་མངའ་སྡེ་གསར་སྤེལ་ལས་སྐོར་རེ་དྲུང་ཆེ་པདྨ་དབང་མོས་རླུང་འཕྲིན་ཁང་ངི་གསེར་འོད་འཕྲོ་བའི་དགའ་སྟོན་ནི་སྐབས་ལ་དྭགས་པ་མི་མང་ཡོངས་དང་དམིགས་བསལ་ལས་རླུང་འཕྲིན་ཁང་ངི་ལས་བྱེད་པ་ཚང་མ་ལ་བཀྲ་ཤིས་བདེ་ལེགས་ཞུ་ཡིན་ཞིག། ཁོང་རང་ངི་རླུང་འཕྲིན་ཁང་དང་མཉམ་པོ་འབྲེལ་ཡོད་མཁན་དང་རླུང་འཕྲིན་ཁང་ངི་ཕྱོགས་ནས་སྤྱི་ཚོགས་ལ་ཞབས་ཏོག་སལ་མཁན་གུན་ནི་སྐོར་ལ་མོལ་ལ་མཛད། Remains one of the most effective and affordable medium of communication. Today, on the 50th anniversary of All India Radio Leh, I would like to congratulate the entire team for their stellar contribution to the cause of public broadcasting. I have a personal association with this organization as my father served in All India Radio Leh for decades. My first posting was also with All India Radio Delhi. And over the years, I've seen that despite so many media houses coming up, All India Radio remains one of the most credible organizations, and people still turn to All India Radio when they want credible, authentic, and correct information. As the motto of All India Radio goes, "Bahujan Hitay, Bahujan Sukhai," I wish All India Radio Leh many more golden years and wish that they continue the good work that they are doing. གླེ་རླུང་འཕྲིན་ཁང་ངི་གསེར་འོད་འཕྲོ་བའི་དགའ་སྟོན་ནི་རིང་ལ་སྡེ་དཔོན་ཟུར་པ་BJP National Executive Member དང་ST མོར་ཅའི་འཐུས་མི་རྒྱལ་པི་དབང་རྒྱལ་ལེ་གླེ་རླུང་འཕྲིན་ཁང་ངི་ནང་ང་ཕྱག་ལས་མཛད་དེ་ཡོད་མཁན་དང་ཟུར་ལ་བཞེངས་མཁན་གུན་ལ་བཀྲ་ཤིས་བདེ་ལེགས་ཞུས་ཏོག། བརྒྱ་ཕྲག་21པའི་ནང་སྤྱི་ཚོགས་དྲ་རྒྱ་དང་ཌི་ཇི་ཊལ་ལི་དུས་རབས་སི་ནང་ངང་རླུང་འཕྲིན་ཁང་དག་སའི་རིང་ལའང་ཤུགས་ཅན་འཕྲིན་སྐྱེལ་ལི་རྒྱུ་ཞིག་ལུས་ཏེ་ཡིན་ནོག་མོལ་ཏོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་དང་སྡེ་དཔོན་གཞོན་པ་ཚེ་རིང་དབང་ཕྱུག་གུན་ནས་རྒྱལ་ས་ནིའུ་ལྡི་ལི་ནང་NTPC ཊིམ་དང་མཉམ་པོ་གསུང་གྲོས་མཛད་དེ་གླེ་རྫོང་ངི་ནང་གྲིན་ཧའི་ཌྲོ་ཇན་ཊེག་ནོ་ལོ་ཇི་ཡ་ཡར་རྒྱས་བཏང་ཅེས་སི་ཐོག་ག་གསུང་གྲོས་མཛད་དེ་ཡིན་ནོག། འི་དུས་ཁོང་ངི་ནུབ་ར་དང་བྱང་ཐང་ངི་ནང་འི་ཐོག་ག་སྐབས་ཡོད་མཁན་ནི་སྐོར་ལའང་གསུང་གྲོས་མཛད་དེ་ཡིན་ནོག། ཡང་འི་ཐོག་ག་ལ་དྭགས་གཞུང་མངའ་སྡེའི་གཞུང་ཚབ་གྲ་སྒྲིག་པ་རང་སྐྱོང་ཚོགས་པ་གླེ་དང་NTPC བར་ལ་མགྱོགས་པ་རང་ཆ་དོན་ནི་ཡིག་ཆའི་ཀ་ཕྱག་རྟགས་མཛད་ཅེས་ཡིན་ནོག་མོལ་ཏོག། རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནས་ལ་དྭགས་གཞུང་མངའ་སྡེའི་སྐོར་གཡེང་སི་སྐོར་རི་དྲུང་ཆེ་མེཧ་བུབ་ཨ་ལི་ཁཱན་དང་རྫོང་དཔོན་ཤྲི་ཀཱནྟ་བཱ་ལ་སཱ་ཧིབ་སུ་སེ་གུན་བཞུགས་ཏེ་ཡོད་དུས་ District Tourism Management System འི་འགོ་འཛུགས་རྟེན་འབྲེལ་ཝར་ཅུ་ཨལ་བརྒྱུད་དེ་མཛད་དེ་ནོག། འི་དུས་སྡེ་དཔོན་ནི་རྫོང་ངི་གཞུང་ཚབ་གྲ་སྒྲིག་པའི་སྐོར་གཡེང་པ་གུན་ནི་ལས་ལམ་མི་ཕི་ཡ་དང་དམིགས་བསལ་ལི་ཀོ་ཝིཌ་19ནད་ཡམས་མི་རིང་ལ་ User Friendly Portal ཞིག་གི་འགོ་འཛུགས་རྟེན་འབྲེལ་མཛད་ཅེས་པོ་བསྟོད་ད་མཛད་ཏོག། Environment Conservation དང་ Swachh Bharat Abhiyan Committee འཐུས་མི་བསོད་ནམས་དཔལ་འབྱོར་ལ་དྭགས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་ཐུག་ག་མཛད་དེ་ Swachh Bharat Abhiyan ནི་འཆར་གཞིའི་ནང་ལོགས་ཀ་ Himalayan Cleaning Campaign ཞུས་ཏེ་གཙང་སྦྲའི་ལས་འགུལ་སྲོལ་ལེན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ཞིག། ཁོང་ངི་ཧི་མ་ལ་ཡའི་ལྗོངས་སི་ནང་ང་ཁོར་ཡུག་འཕྲོད་མོ་ཡོད་མཁན་བོ་སྐྱོབས་ཏེ་བོར་ཅེས་སི་ཐོག་ག་མི་མང་སི་ནང་ང་ཧ་གོ་སྤེལ་ཅེས་ལ་རོགས་སལ་དགོས་མོལ་ཏེ་གཞུང་ཚབ་གྲ་སྒྲིག་པ་ཞུ་བ་ཕུལ་ཏོག། འི་དུས་སྐུ་ཞབས་དཔལ་འབྱོར་རི་སི་ཡ་ཅན་གངས་རི་སེང་གེ་གཙང་པོའི་ཐ་ཐོ་ཐ་མ་གུན་ཅ་དར་ཊེག་སྟོག་གངས་རི་མར་ཁེ་ནང་ང་ཊེ་ཀིང་ངི་ལམ་ནུབ་རའི་སེན་ཌིའུན་དང་སྤང་གོང་མཚོ་མཚོ་མོ་རི་རི་དང་ཡ་ཡ་མཚོ་གུན་ནི་ཀ་སྐོར་གཡེང་པ་མང་པོ་ལེབ་ཨིན་ཡོད་དེ་ཨིན་ནོག། ཡང་འི་ན་ས་གུན་ནི་ཀ་གཙང་སྦྲའི་ལས་འགུལ་སྲོལ་ཅེས་སི་སྤ་སྤེ་མཛད་དེ་ནོག། ཚོགས་པའི་རིང་ལ་སློབ་གྲྭ་ཁང་ཀོ་ལེཇ་དང་སྤྱི་ཚོགས་སི་ལྡན་ནི་ཀ་སྐྱོབ་ཅེས་དེ་ཐོག་ག་སྦྱོང་བརྡར་སལ་ཅེས་སི་ཐོག་གའང་གསུང་གྲོས་མཛད་དེ་ནོག། ཨིན་ན་ཙོགས་ལ་ལ་དྭགས་སི་བག་ཐོན་ཨེ་སོ་སི་ཨེ་ཤན་ནི་ཐུགས་སྡེ་ཞིག་ཁྲི་པའི་དབུ་བཞུགས་སི་ནང་ང་སྐུ་ཞབས་མ་ཐུར་དང་ཐུག་སྟེ་ཚེ་ལྟ་ལུ་ལི་ཅ་ལག་གུན་ཕིང་ཅེས་དང་པྲོ་སེ་སིང་པི་ལན་ཊ་བཙུགས་ཅེས་སི་ཕི་ཡ་འཕྲུལ་འཁོར་ཉོ་ཅེས་སི་ཕི་ཡ་གོང་ཆག་སལ་ཅེས་ལ་ཞུ་བ་ཕུལ་ཏོག། ཐུགས་སྡེ་ཚེ་ལྟ་ལུ་ལིའི་ཚད་འཛམ་གླིང་སྤྱིའི་ལྡན་དང་འདྲ་འདྲ་ཆ་ཐུབ་ཅེས་སི་ཕི་ཡ་ཊེས་ཊིང་དང་རི་སར་ཆ་ལེ་བོ་ར་ཊོ་རི་བཙུགས་ཅེས་ལ་ཞུ་བ་ཕུལ་ཏོག། ཤུགས་སི་སྐོར་རི་དྲུང་ཆེ་ར་བིན་དར་ཀུ་མར་རི་དེ་རིང་ད་གམ་ཡུལ་ལི་ནང་ང་མེ་ག་ཝཊ་9ཅན་ནི་ཆུའི་གློག་གི་འཆར་གཞི་ ད་ཧ་ནུ་ནེ་ཁལ་རྩེ་ཚུགས་པའི་ཀི་ལོ་ཝོལ་66གི་ཊྲན་སི་མི་ཤན་ལའིན་དང་ཧ་ནུའི་ནང་ང་མེ་ག་ཝཊ་9ཅན་ནི་ཆུའི་གློག་གི་འཆར་གཞི་གུན་ནི་ཀ་ཡར་རྒྱས་སི་ལས་སེར་གུན་ནི་ལྟ་རྟོག་ལེན་ཅེས་སི་ཕི་ཡ་སྐྱར་ཞིབ་ཚོགས་པ་ཞིག་འབོད་ད་མཛད་དོག། ཚོགས་པའི་སྐབས་གྲོང་སྤྱི་ཨེག་ཛེ་ཀུ་ཊིབ་ཌའི་རེག་ཊར་དང་JKSPDC གུན་ལ་ལས་སེར་གུན་མགྱོགས་པ་སྒྲུབ་བཅུག་དགོས་མོལ་ཏེ་བཀའ་སལ་ལ་མཛད་དོག། འི་བོའི་སང་སྔོན་ལ་JKSPDC ཨེག་ཛེ་ཀུ་ཊིབ་ཌའི་རེག་ཊར་རི་ད་དང་ཧ་ནུའི་འི་ན་ས་གུན་ནི་ཀ་ལས་སེར་འགྲུལ་ལེན་ཡོད་མཁན་གུན་ནི་སྐོར་ལ་གྲོང་སྤྱི་ར་བིན་དར་ཀུ་མར་ལ་ཤད་ད་མཛད་དོག། ཡང་འི་ན་ས་གུན་ནི་ཀ་འགྲུལ་ལེན་ཡོད་མཁན་ནི་འཆར་གཞི་བདེ་མོ་དང་ཚིར་ནང་བཞིན་འགྲུལ་བཅུག་ཅེས་ལ་ཐབས་ལྡིང་གུན་ཆུང་ངུ་ནེ་ལྡན་ནི་ཀ་ཅོ་ཅེས་དང་ཨེག་ཛེ་ཀུ་ཊིབ་ཨིན་ཇི་ནི་ཡར་དང་AEE གུན་སྐོ་དགོས་ཤེས་ཡོད་མཁན་ནི་སྐོར་ལ་གྲོང་སྤྱི་ཡ་ཤད་ད་མཛད་དོག། ཨིན་ན་ཙོགས་ལ་ལ་དྭགས་དབུས་གཞུང་མངའ་སྡེའི་རྩལ་ལེན་སི་སྐོར་རི་གྲོང་སྤྱི་ར་བིན་དར་ཀུ་མར་རི་ལེ་ཁྲོམ་མི་ནང་ཊོ་ཀིའོ་ཨོ་ལིམ་པིག་སེལ་ཕི་པོའིན་ཊི་འགོ་འཛུགས་རྟེན་འབྲེལ་རྫོང་དཔོན་ཤྲི་ཀཱནྟ་བཱ་ལ་ས་ཧེབ་སུད་སི་བཞུགས་ཏེ་ཡོད་དུས་མཛད་དེ་ཨིན་ནོག། འི་དུས་ཁོང་ངི་ལ་དྭགས་སི་ནང་ང་པེ་ནེ་ཀིར་མོ་བྱེ་བ་120འི་འགྲོ་སོང་ངི་རྩལ་ལེན་སི་ལས་ཁག་གི་ནང་ང་གསར་བཞེངས་སི་ལས་སྲུལ་ཅེས་ཨིན་མཁན་ནི་སྐོར་ལའང་ཤད་ད་མཛད་དོག། ओलंपिक में जो हमारे खिलाड़ी भारत के भाग ले रहे हैं, उनको चीयर करने के लिए हमने लेह में एक सेल्फी स्टैंड का इनॉग्रेशन किया है। ये सेल्फी स्टैंड इसके अलावा खरदुंगला और पैंगोंग लेक के ऊपर भी लगाए जाएंगे। और इसका मकसद ये है कि जितने भी हमारे टूरिस्ट हैं या लोकल जो लोग हैं, वो आएँ और जो हमारे खिलाड़ी हैं, उनको चीयर करें, उनको पॉजिटिव मैसेज दें। तो इससे हमारे खिलाड़ियों का मनोबल भी बढ़ेगा और हमारे खिलाड़ी बहुत अच्छा प्रदर्शन करेंगे और हमारे देश का नाम रोशन करेंगे। यूटी लद्दाख में जब से यूटी का फॉर्मेशन हुआ, तब से स्पोर्ट्स इंफ्रास्ट्रक्चर को लेके काफ़ी काम चल रहा है, चाहे वो डिस्ट्रिक्ट लेवल पर हो, चाहे वो हमारे जो ब्लॉक लेवल हो, चाहे sub division level हो, तो उसमें काफ़ी मेहनत की जा रही है और इक्विपमेंट्स प्रोवाइड किए जा रहे हैं, sports ground infrastructure को हम तैयार कर रहे हैं। तो अगर हम अच्छा सपोर्ट देंगे स्पोर्ट्समैन को और अगर हमारे प्लेयर अच्छी मेहनत करेंगे, तो हमें उम्मीद है कि अगले ओलंपिक में हम यहाँ से भी अपने प्लेयर भेज पाएंगे। इस साल लगभग हम 120 करोड़ रुपए के प्रोजेक्ट हम कंप्लीट करने जा रहे हैं, जिसमें डिस्ट्रिक्ट लेवल के ऊपर भी होंगे और block level, sub division level. हम मेन जो हम फोकस कर रहे हैं कि जो लद्दाख के जो ट्रेडिशनल गेम्स हैं, चाहे आर्चरी हो, चाहे मैराथन हो या जो दूसरे गेम्स हैं, उसके अलावा विंटर गेम्स हैं, चाहे आइस हॉकी हो, आइस स्केटिंग हो, उसके ऊपर भी फोकस किया जा रहा है। उसके साथ में हम स्कूल लेवल के ऊपर इंफ्रास्ट्रक्चर को अच्छा तैयार कर रहे हैं और डिस्ट्रिक्ट लेवल में साई की तरफ से डिस्ट्रिक्ट सेंटर और यूटी लेवल और sports level, state level centre भी तैयार किए जा रहे हैं। ལ་དྭགས་དབུས་གཞུང་མངའ་སྡེའི་གསར་སྤེལ་ལི་སྐོར་རི་གྲོང་སྤྱི་པདྨ་དབང་མོས་ཚགས་པར་དང་པི་རི་ཡོ་ཌི་ཀལ་གུན་ནི་མིང་ཐོ་ཅོ་ཅེས་སི་ཚིར་ཀ་དང་འབྲེལ་ཏེ་པེ་ནལ་ཨེཌ་ཝའི་ཟ་རི་ཀ་མི་ཊི་ཚོགས་པ་ཚོགས་ཏེ་ཨིན་ནོག། འི་ཚོགས་པའི་ནང་ང་པབ་ལི་ཀེ་ཤན་15འི་སྙན་ཞུ་ཕུལ་ཏེ་ཡོད་མཁན་གུན་ནི་ཞིབ་དཔྱོད་མཛད་དེ་ཨིན་ནོག། ཡང་ཀ་མི་ཊིའི་སྟིང་མ་བདུན་ཕྲག་གི་ནང་ང་ཚོགས་པ་གཉིས་པ་ཚོགས་ཤེས་སི་ཐག་བཅད་ལེན་ན་མཛད་དོག། ཨེཌ་ཝར་ཊའིཛ་མེནཊ་པོ་ལི་སི་2011མར་ཆི་ཟླའི་ཚེས་11གི་ཞག་ལ་དྭགས་དབུས་གཞུང་མངའ་སྡེའི་གཞུང་ཚེ་གྲ་སྒྲིག་པས་སྤེལ་མཁན་ནང་བཞིན་ནིའུས་པེ་པརས་དང་པི་རི་ཡོ་ཌི་ཀལ་གུན་འི་ཐོའི་ནང་ང་ཆུད་བཅུག་ཅེས་ལ་ནིའུས་པེ་པརས་1000དང་པི་རི་ཡོ་ཌི་ཀལ་500སྤེལ་ཐུབ་ན་དེ་ནི་འི་བོའི་ནང་ང་ཆུད་ཅེས་ཨིན་ནོག་མོལ་ཏོག། ལ་དྭགས་དབུས་གཞུང་མངའ་སྡེའི་ཁམས་བདེ་ལས་ཁུངས་ལ་མདང་ཀོ་བིཌ་དི་བརྟག་དཔྱད་མཛད་མཁན་ནི་སེམ་པལ་2491གི་རི་པོར་ཊ་འཕྲོད་དེ་ཨིན་ནོག། ཀ་བོའི་འཕྲོ་ཨ་སེམ་པལ་21གི་ནང་ང་ཀོ་བིཌ་19ནི་ནད་འབུ་སྦྱར་ཏེ་ཡོད་མཁན་རྒྱུས་སོང་སྟེ་ཨིན་ནོག། མདང་སོ་མ་ངོ་རྟགས་ཆ་མཁན་ནི་སེམ་པལ་22ཚང་མ་གླེ་རྫོང་ནེ་ཨིན་ནོག། ཡང་འི་བོའི་འཕྲོ་ཨ་ལ་དྭགས་པ་18དང་ཕི་ལོག་པ་ནད་པ་བཞི་ཨིན་ནོག། མདང་གླེ་ནེ་ནད་པ་36དང་ཀར་གིལ་ནེ་ནད་པ་10རྒྱལ་མཁན་ནི་ཁྱབ་བསྒྲགས་ཞུ་ཅེས་དང་མཉམ་པོ་ལ་དྭགས་སི་ནང་ང་ནད་པ་རྒྱལ་ཅེས་སི་ཚད་དག་ས་རིང་ལ་བརྒྱ་ཐོག་ནེ་97དང་སྤྱི་ཟུར་41གི་ཀ་ཡོད་དེ་ཨིན་ནོག། ཡང་དག་ས་རིང་ལ་ལ་དྭགས་སི་ནང་ང་ནད་པའི་ཚད་བརྒྱ་ཐོག་ནེ་3དང་སྤྱི་ཟུར་29འི་ཀ་ཡོད་དེ་ཨིན་ནོག། ཕྱོགས་གཞན་ཞིག་ནེ་ཀོ་བིཌ་19ནད་ཡམས་འགོག་ཐབས་སི་ཕི་ཡ་ལས་སེར་གུན་ཆད་མེད་ལ་ཧྲུལ་ལེན་ཅིག་ཡོད་དེ་ཨིན་ནོག། མདང་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ཀ་བེས་པ་962ཁ་ལ་ཙེ་ཅེག་པོསྚ་ཀ་མི་མདའ་399དང་ཨུབ་ཤི་ཅེག་པོསྚ་ཀ་མི་མདའ་530ཨ་སི་ཀྲི་ནིང་ཅོས་ཏེ་ཨིན་ནོག། ཡང་ཀོ་བིཌ་19ཝེག་སི་ནེ་ཤན་ནི་ལས་འགུལ་ལི་ནང་ལོགས་ཀ་མདང་གླེ་ནེ་རང་ལོ་18ནེ་44བར་རི་ཁྲོམ་མི་463དང་ཀར་གིལ་ནེ་1130གུན་ལ་ཀོ་བིཌ་19ནི་ཌོས་དང་པོ་བཏང་སྟེ་ཨིན་ནོག། ཨིན་ན་ཙོགས་ལ་དགུང་ལོ་60འི་སང་ཆེ་གླེ་ནེ་ཁྲོམ་མི་53དང་ཀར་གིལ་ནེ་བཞི། ཡང་དགུང་ལོ་45ནེ་59འི་བར་རི་ཁྲོམ་མི་གླེ་ནེ་11,242དང་ཀར་གིལ་ནེ་ཁྲོམ་མི་502གུན་ལ་ཀོ་བིཌ་19ནི་ཌོས་གཉིས་པ་སལ་ཏེ་ཨིན་ནོག། ཁ་ལ་ཙེ་སབ་ཌི་བི་ཞན་ནི་ནང་ང་དགུང་ལོ་45འི་སང་ཆེ་ལོན་མཁན་མི་མདའ་279འ་ཀོ་བིཌ་ཝེག་སིན་ནི་ཌོས་གཉིས་པ་དེ་རིང་བཏང་སྟེ་ཨིན་ནོག། ཀོ་བིཌ་19ནད་ཡམས་མི་བཞག་སྟེ་སྔོན་ནེ་ལོ་གཉིས་ནེ་ཕར་ལ་ཀར་གིལ་ལི་ནང་ང་རྟ་པོ་ལོའི་དགའ་སྟོན་ཞིག་མ་ཆ་ཨིན་ནོག། ཡང་དྲས་སི་ནང་ང་ལ་དྭགས་པོ་ལོ་ཊིམ་མི་ནང་ང་ཁག་ལེན་མཁན་རྟ་100ལྷག་ཙམ་ཞིག་ཡོད་དེ་ཨིན་ནོག། པོ་ལོ་པྲོ་མོ་ཤན་ཀ་མི་ཊི་ཁྲི་པ་མོ་ཧམ་མད་ཨ་མིན་ནེ་ཀར་གིལ་ལི་དམག་འཐབ་སི་སྟིང་ནེ་སྟ་པོ་ལེ་འི་རྩལ་ལེང་སི་ནང་ང་ཡར་རྒྱས་ཡང་སྐྱར་ཆ་ཁན་ནི་སྐོར་ལ་ཤད་ད་ཏོག། गवर्नर ने LG पोलो कप का भी अनाउंसमेंट किया था और हमने अभी बहुत सारे डिपार्टमेंट, जिसमें लद्दाख पुलिस और बाकी महकमे को भी आने वाले दिनों में बड़े इवेंट करने के लिए एमपी लद्दाख के साथ भी बात की थी, लेकिन एक बार फिर पिछले 2 साल से कोरोना के कारण जो है सारे एक्टिविटीज़ पोस्टपोन या कैंसिल हो रहे हैं। अभी भी हमें उम्मीद है कि आने वाले दिनों में इंशाल्लाह हम इससे सकाफती खेल या दुनिया का ओल्डेस्ट स्पोर्ट पोलो है, जिसके लिए लद्दाख और द्रास माना जाता है, हम ज़रूर इसको ऑर्गेनाइज करेंगे और रिवाइव करने की कोशिश करेंगे। जमात उल उलेमा इस्ना अशारिया करगिल इ ठीपा शेख नजीर मेहदी अल रिजा हेल्थ केयर सेंटर ए फिया ऑक्सीजन कंसंट्रेटर 10 अल रिजा हेल्थ केयर विंग ए मैनेजर इच्छागा स्तादा जते इनोक। इना गुन्तां पोदरी इना सुल्थोन जुले।